ইমা মৌসা আসিয়া মাত্রকে আরম্ভ করিদেল সেইটা টেরেল করিଥିଲି টেরেল টেরেল আচ্ছা তাহলে চেষ্টাটা জারি রাখন্তু মানুছি এমা এ পির হলো এ ତମକୁ ତ ଆମ ଏଇ ଫୁଲ ଇଦନରେ କେବେ ଦେଖିନୁ କି ଚିହ୍ନିକି ଭଲ ଭାବରେ ଜାଣିବିନୁ ମ আচ্ছা ହେଲେ ଏ ତମ ପରିଚୟ ଟିକେ ଦେଲ ତାମାନେ ତମେ ଶୁଣିବାକୁ ଚାହୁଁଛ ମୁଁ କିଏ ହଁ ଆଉ ଏଠାକୁ କ'ଣ କରିବା ପାଇଁ ଆସିଛି ହଁ ତେବେ ଠିକ୍ ଅଛି ଲୋ ନିଶ୍ଚୟ ମୁଁ ମୋ ପରିଚୟ ଦେବି ହେଲେ ମୁଁ ଯଦି କହିବି ତମେ ମାନେ ମନ ଦେଇ ଶୁଣିବ ତ ହବିରା ଅନ୍ୟ ମନସ୍କ ହବନି ତ ନାଇଁ ନାଇଁ ମୋ ମଉସା ଆଉ ମୋ ସାଙ୍ଗ ଯେମିତି ଚଗଲାମି ଦୁଷ୍ଟାମି କରୁଛନ୍ତି ତମେ ମାନେ ସେମିତି କରିବନି ତ না না নাই কিছু তেবে নাই ঠিক আছে। সে মোর লাগি হে ডেঙ্গিটা আর হে বুটকিটা কে সেটিং কর হাইবা কে নি পারে বাপা ତେବେ ଠିକ୍ ଅଛି ଲୋ ମନ ଦେଇ ଶୁଣ ମୁଁ କିଏ ଆଉ କ'ଣ କରିବା ପାଇଁ ଆସିଛି ଠିକ୍ ଅଛି ଆଲେ ସହଚାରୀ ବୃନ୍ଦେ ହବିରା ଶୁଣ ଶୁଣ ସହଚାରୀ ଆଲେ ଶୁଣ ଶୁଣ ସହଚାରୀ ଯାହା କହୁଛି ବୁଝାଇ ଶୁଣ ଶୁଣ ସହଚାରୀ ଯାହା କହୁଛି ବୁଝାଇ ଶୁଣ ଶୁଣ ସହଚାରୀ मुझे स्वप्न सौदागर रसिका राजा से खरा रसिका राजा से खरा मुझे स्वप्न सौदागर रसिका राजा से खरा रसिका राजा से खरा स्वप्न सहाराटी मोरा स्वप्न सहाराटी मोरा अले स्वप्न सहाराटी मोरा ତାପରେ କ'ଣ ହୋଇଛି କ'ଣ ହୋଇଛି ନୀରବ ହୋଇଛି ଯାଇ ଶୁଣ ଶୁଣ ସହଚାରୀ ଯାହା କହୁଛି ବୁଝାଇ ଶୁଣ ଶୁଣ ସହଚାରୀ মৌসা ଆଉ ଅଭଦ୍ରାମି କରିବ क्या करबो अरे भाई गेट तो खुला थिला ई बाटे छिंगली गोली ବାରମ୍ବାର ମୁଁ ତୁମକୁ ସଚେତନ କରୁଥିଲି हां ଭାରି ଅଭଦ୍ରାମି କରୁଛ ଆମେ ତ ଅଭଦ୍ର ଲୋକନାର के भद्र हेमुताल के ବିଶେଷ କରି ତମେ ସାଙ୍ଗ ଆଜିକାଲି ଭାରି ଅଭଦ୍ର ହୋଇଛ তলে বিতলে মারিছ না হ্যাঁ আরে সাঙ্গ দেখ
ମୁଁ ଭଲ ଭାବରେ ଜାଣିଛି ବୁଝିଛ ତମେ କଲେ ଭଲ ଆମେ କଲେ ଖରାପ ମୁଁ ଆମ୍ମା ମୁକେ ଆଦରି ଦେରେ ନା କୁନା ନେ ନା କରୁଛ ତମକେ ଆଦରି ଦେଖିଲେ କେନ୍ତା ଲାଗବା ସେମାନେ ସେମିତି କରୁଥିଲେ ବୋଲି ସେମାନେ ଠେଲି ଦେଲେ ଆମ୍ମା ମୁଁ ବି ନେଇ ପାରବା ଲୋକ ଉଙ୍ଗେଇଛି ଠିକ ଅଛି ଦେଖି ନବା ହଁ ଏ ବିରା ହାଲୋ ତାପରେ କଣ ମା ତାପରେ ତୁମ ପାପର ସପନ ନାୟିକା ମୁଁ ତାର ପ୍ରିୟ ନାୟକ ତା ବିନା ଜୀବନ ଅଧୁରା ଲାଗେ ଲାଗେ ନାହିଁ ଭୋକ ଶୋଷ ତୁମ ପାପର ସପନ ନାୟିକା ମୁଁ ତାର ପ୍ରିୟ ନାୟକ ତା ବିନା ଜୀବନ ଅଧୁରା ଲାଗେ ଲାଗେ ନାହିଁ ଭୋକ ଶୋଷ ତୁମେ ମୋର ପ୍ରିୟ ଶାଳୀ ତୁମେ ମୋର ପ୍ରିୟ ଶାଳୀ ଏ ବିରା ହାଲୋ ଆମେ ତମର ଶାଳୀ ହେଲେ ତମେ ଆମର କଣ ହେବ ମା କଣ ହେବି ହଁ କଣ ହେବି ମଉସା ଏ ମଉସା କୁହ କୁହ ମନ ଦେଇ ଶୁଣିଲେ ତ ମୁଁ କହିବି ଏମାନେ ପଚାରୁଛନ୍ତି ସେମାନେ ଯଦି ମୋର ଶାଳୀ ହେବେ ତାହେଲେ ମୁଁ ତାଙ୍କର କଣ ହେବି তোর বুয়া জুজু হ্যালো জুজু জুজু এ যুবরাজ জুজু বলুছে হাই বাসনা জুজু তাহলে জুজু বলুছে বর্তমান তো জুজি গল ও যে কাটা শাড়ি ফটা তোর বুয়া জুজু গো জুজু নেই সে গো কাটা কইল সেইটা নুহে হ্যাঁ ଶାଳୀ ଶାଳୀ শালি ହଁ হ্যাঁ করবো আরে বুয়া মুই তোমার ভে হিতি বেলে গোটে পটাই থিতে ফুটবা সে ଏ ମଉସା କଣ ମନେ ମନେ ଗୁଣୁ ଗୁଣୁ ହେଉଛ গুণু গুণু নেই শুণু শুণু করুছি যে শালি তো ହଁ তাহলে ভাটকি ভেড়ে গুটা কই দিও କହିଦବା হ্যাঁ ଆଲେ ମୁଇଁ ହେମିଲ ତୁମର ଭିଣେ ଶୁଣ ଶୁଣ ସହଚାରୀ ଯାହା କହୁଛି ବୁଝାଇ ଶୁଣ ଶୁଣ ସହଚାରୀ ভোক্সরলা ଆଲେ টাটা বাই বাই খতম ଆଲେ ତମେ ଏତେ ଶୀଘ୍ର ଏଇ ମୋ ବାହୁ ବନ୍ଧନରେ ଆସିବ ବୋଲି ଏଇ ମୋ ଜୀବନରେ କେବେ ହେଲେ ମୁଁ ଭାବିନଥିଲି ଦେଖ ପ୍ରିୟା ତୁମକୁ ମୁଁ ଆଜି ଏଇ ମୋ ବାହୁ ବନ୍ଧନରେ ପାଇକି ବେଶ ଖୁସି ଅନୁଭବ କରୁଛି কে খুশি নি হেবু পুতা ঘিচি করে দে জাকি দে ଆଚ୍ଛା জাকি করে দে ঘিচি এই କଥା ତାହେଲେ ତେବେ କରିବା ମଉସା করে দে ଆସନ ସାଥୀ ସେଇ ଖୁସିରେ ମତେ ଟିକେ ତୁମର ପ୍ରେମ ବର୍ଷା ପ୍ରୀତି ବର୍ଷାରେ ଭିଜାଇ ଦିଅ ভিজাই দে পটপটা করি ওই ও কা লাজে হউচু ভিজাই দে না পুতা সাথী
मोर छाती जाऊे फाटी बोल तमे बासी खेल ना नहीं मोड़िया पे छई करे छे सोकवा भजा सुन ए साथी तम प्रेम वर्षा ने ना लगा गोड़ा सेंटर भेजिबा को भारी इच्छा लाଗୁଛି ए साथी कहने भेजी जीवा ना श्रावण रे श्रावण मेघ आनिबो सेन घरे आमाको विजयी देव श्रावण रे श्रावण मेघ आनिबो सेन घरे आमाको विजयी देव भिजिबाको हाय रे से भल पाए खुशी हेले हाय रे मते भिजाए से भिजिले मो भिजिले तू देखिबा श्रावण रे श्रावण मेघ आनिबो सेन घरे आमाको विजयी देबो तार बुआ का पटपटा ही गलो ना पुता आशा खड़ा पूची पूचा खड़ा देसी तार है बुआ खीर खीरा जे ही गले आले प्रिया तुम मोहर ए कथा सुनी साइला परे ये बुआ मते काहे की के जाने तुम पाखर गोटे चुंबन नेबा पई भारी इच्छा होइछिलो ओए हे गुटक बाकी আছে না দেই পকা পুতা দেই পকা आसो ना साथी तुम मते गोटे चुंबन दियो বেড়িটা লাজুছে এ বুয়া তুমি বলে বেড়িটা লাজুছে ताहेले लाजई जाउछंती হয় हौ बाबा হ্যাঁ तमे जदि लाजई जाउछ হয় एइलिया मो आखिटा बंद करि देउछि বন্ধ করি দে हेले चुंबन केवल ओठरे दबो আর কে নাকে দেবা তালকে ওঠো না তো দেবা নাকে দেবা বলুছে आसो प्रिया হ্যাঁ आसो ना साथी আটিকে উল্টি দে मते गोटे चुंबन दियो হ্যাঁ হরবার নি हो आसो হ্যাঁ আটিকে आसो ये बुआ घुसरा टुन पर हिचा पुता हाँ आटिके हाँ हाँ हेला ना एइटा कौन थिला कौन कहली मु तुमको चुंबन मागुथिली मो प्रिया को कहूथिली हटा तमर पिरिया हो बुआ पिरिया कहने ए मौसा ओ देखंतु हाँ देखिबा को मो सांगर चुटी आउ तांको चुटी हाँ मोटा मोटी भावरे समान देखा जाउछि समान ही गला सेइथि पई मोर टिके त्रुटि होई गला जे बासना नहीं जानी पालू पुता कौन करिबी हाँ। से माने बालाजी नडिया तेल माखी की आसी छथि हो नड़िया तेल हाँ चलबा हो हौ हाँ ये बात जारी करो आले अबिरा देखलो मु हेउछि तुम मानकर भिणे भाई हाँ हेली वर्तमान तुम जाइकी तुम अपा को कहबा से जदि निजे आसिकी मो सहित कथबार्ता हेबे ताहेले तमे माने तुमर प्रत्येक प्रश्नर उत्तर पाइजिब आ मु मध्य तुम पथरु पछको चली आसीबी ठीक अछि बिरा तेबे जाओ लो आलो ए अपा ए पुली खाली बोइना हेलो ए अपा हाँ एइटी कौन सब घटुची देखुच तो कौन है कि कौन जे कहबी तमे सुनिले ना से बीर को कौन जे कौन करिब म सतरी हाँ ये सब कौन क्वेश्चन थी किलो ए अपा हाँ और आम माने भी से बुढ़ा को और चिसिंगड़ा मड़ा को छाड़ी बुनी ए कौन करिबा कौन करिबे सेटा परे देखाइबा म
ଇ ହଁ। ସେମାନେ କ'ଣ କରୁଛନ୍ତି କିଲୋ ଏ ଆପା ବୋଇଲ ସେ ଯୁବରାଜ କ'ଣ କହିଲେ ଜାଣିଛ କ'ଣ କୁଆଡ଼େ ଦେଖିବାକୁ ନା ପରି ଆମମାନେ ପରି ତାଙ୍କର ସାଲି ଇ ମା ହଁ ସେ ସେମିତି କହୁଛନ୍ତି ହଁ। ତେବେ ଠିକ ଅଛି ତାଙ୍କୁ ଜଣକୁ ପଡ଼ିବ ଏ ଅଞ୍ଜଳି କିଏ ହେଳି ବୋଇଲ ଦେଖିଲ ଆମେ ତ 5 ଜଣ ଅଛୁ ଆଉ ସେମାନେ 3 ଜଣ ଅଛନ୍ତି ମୁଁ ତାଙ୍କ କଥା ବୁଝୁଛି ଆଉ ତମେ 4 ଜଣ ସେ 2 ଜଣ କଥା ବୁଝିଲ ଠିକ ଅଛି ଲୋ ହେଲେ ହଁ। ଦେଖ ଦେଖ ସେମାନେ ଆଉ ଫୁଲ ନଷ୍ଟ କରି ବୁଝୁଛନ୍ତି ଲୋ ଯାଅ ଯାଅ ତାଙ୍କୁ ପାଳିବ ଯାଅ